በስመ አብ ወወልድ ወመንፈስ ቅዱስ አሐዱ አምላክ። መልክአ ኤዶም ጸሎታ ወበረከታ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ሰላም ሰላም ለዝክረ ስምኪ በአምኃ ሠርከ ወነግሀ ማርያም ደብተራ ለኤዶም በከተማሃ ኃጢአትየ ለገብርኪ እምኰኵሐ ሰማይ በዝኀ እስመ እምቀሲስ አንቲ ሀብኒ ንስሐ። ሰላም ሰላም ለዝክረ ስምኪ ሐሊብ እንተ ይሰርብ አልባብ ማርያም ድንግል ርግበ ሰሎሞን ጠባብ ሴስይኒ እክለ ጥበብ ኢይቅትለኒ ረኃብ እምኵሉ ምግባረ ጽድቅ ይኄይስ ውሁብ። ሰላም ለዝክረ ስምኪ ዘመንክር ጣዕሙ ለወልድኪ አምሳለ ደሙ መሠረተ ሕይወት ማርያም ወጥንተ መድኃኒት ዘእምቀዲሙ ኪያኪ ሠናይተ ዘፈጠረ ለቤዛ ዓለሙ እግዚአብሔር ይትባረክ ወይትአኰት ስሙ። ልብኪ የዋህ ዘኢየአምር ተበቅሎ ለኃጥእ እምተሀጕሎ ተሣሃልኒ ድንግል ዘልማድኪ ተሣህሎ። ምንተ እነግረኪ ውስተ ልብየ ዘሀሎ እስመ አንቲ ተአምሪ ሐዘንየ ኵሎ። ከመ ከማኪ ማርያም ኢያፈቅር መኑ ኢነቢያተ ወኢጻድቃነ ማርያም ኪያኪ እስመ ረሰይኩ ጸወነ እንበለ ምግባር ተራድእኒ ፍጡነ። ምግባርየሰ ኃጢአት ኮነ ኢትኅድግኒ ዐቂበ ኵሎ መዓልተ ወሌሊተ ኀበ ሖርኩ ፍናወ ወኀበ ኀደርኩ ቤተ ማርያም ድንግል ዘትመግብ ነፍሳተ በልብስ ወሲሳይ ኢታርእይኒ ንዴተ እስመ ቍር ወረኃብ ያረስዕ ጸሎተ። ኀበ ሖርኩ ሑሪ ወኀበ ኀደርኩ ሕድሪ ኀበ ነበርኩ ንበሪ ማርያም ድንግል ዘተናገርኩ ሥመሪ የማነ እዴኪ በላዕሌየ አንብሪ እለ ይጻረሩኒ ተጻረሪ ወምክሮሙ ዘርዝሪ። ንዒ ማርያም ወዝየ ቅረቢ ርስሐትየ ኵሎ በማየ ንስሐ ትሕጸቢ ለለ አሐዱ ፍጹማን በስመ ሥላሴ እትቢ ኃጥኣነ እለ ከማየ በጸሎትኪ አጥቢ ወጻድቃነ በጽድቆሙ ማርያም ዕቀቢ። ንዒ ማርያም ዐጸደ ሰማይ ጸናፊ ጸሎትየ ኵሎ ከመ ትትወከፊ ጠለ ርኅራኄኪ ዘልፈ በላዕሌየ ነፍንፊ ብዕልሰ ዘምድር ኃላፊ መፍትው ሊተ ጻድቅኪ ታተርፊ። ንዒ ማርያም ለአዳም ሞገሱ ወንዒ ድንግል ለሄኖክ አክሊለ ርእሱ ጠቢብሰ ዘያፈቅረኪ እምንእሱ አብድሰ ይጸልአኪ እማዕመቀ ልቡ ወከርሡ ዘመከረ ብኪ መከረ በርእሱ። ድንግል ደብተራ ጳውሎስ ዘብሔረ ሮሜ ተማኅፀንኩ በሕፃንኪ ዘሐዘለቶ ሰሎሜ እንበለ ንስሐ ኢይሙት ወስክኒ ዕድሜ ናዛዚትየ እምሐዘን ወኃይለ ውርዙትየ እምረሲዓን በማኅፀንኪ ተጸውረ ብሉየ መዋዕል ሕፃን ኦ ማርያም ተስፋ ቅቡጻን በጊዜ ጸሎት ወዕጣን በጊዜ ቅዱስ ቍርባን ለናዝዘትየ ንዒ ኀበ ዝ መካን። ስምኪ ድንግል ያጸድቅ ኃጥኣነ ወያጠብብ አብዳነ ነዳየ አእምሮ ገበርኪ ተረፍኩ አነ ለናዝዘትየ ንዒ ፍጡነ እንግርኪ ማርያም ብዙኀ ሐዘነ ንዴተ ሥጋ ወነፍስ ከመ ኢይምጻእ በላዕሌየ እመዝገብ ክቡር አጥረይኩ ከመ ዚአኪ ባሕርየ ማርያም ገጽኪ እፈቱ ርእየ። ድንግል ድንግል ንዒ ኀቤየ እስመ ኪያኪ ጸምአት ነፍስየ አፈወ ሃይማኖት ማርያም አመ ዕለተ ፍዳ ወደይን እንተ ትስሕቢ ኵሎ መንገለ ድኂን መንግሥተ ሰማያት ማርያም ዘረከቡኪ ጻድቃን ጼንውኒ ጼና ፍቅርኪ ከመ ጼና ምዑዝ ዕጣን ወልብየ ሰክረ በፍቅርኪ ወይን አበዊነ ቅዱሳን ኪያኪ ኀረዩ መድኃኒቶሙ ፈረዩ ማርያም ድንግል ለድካም ደብረ ምስካዩ ጻድቅሰ በምግባር የሐዩ ለኃጥእ ዘከማየ አይቴኑ ምጕያዩ። ንዒ ማርያም ሰፊሐኪ ክንፈ ምስለ ወልድኪ ሕሩም እንዘ ይቀኒ አጽናፈ ኪዳንኪ ድንግል ውስተ ልብየ ተጽሕፈ ኍልቆ ዘመንየ እንበለ ፍሬ ኀለፈ ወስክኒ ክራማተ እስከ እፈሪ አእላፈ ለፀርኪ ወለፀረ ወልድኪ መብረቀ መለኮት ይሠጥቆ ከመ ዳታው አቤሮን በአድለቅልቆ ማርያም ምርሕኒ መንገለ ገዳም ተዳልቆ አብድሰ ይጸልአኪ እማዕመቀ ልቡ ጽሒቆ ጸዋገ መልአከ ሞት ግርኤሁ ይሕንቆ። ሰላም ለገጽኪ በገዳም ዘነጸራ ጸሐፌ መንክራት ዕዝራ ማርያም ደብተራ እደ ሰብእ እንተ ኢገብራ አነ ለዕረፍት ከመ አንብብ ክብራ እምንዋም ሀኬት አንቂሆ አንድድኒ ፍቅራ በእንቲአኪ ድንግል ተጋደለ ዮሲ መንግሥተ ሰማያት ኀሣሲ በማየ ንጽሕኪ እሙ ኃጢአትየ ደምሳሲ ናሁ እንበለ ንጽሕ ከመ እምጻእ አባሲ መዓልተ ሕይወትየ ቀርበ ወአርጸቀ ይምሲ። ሰላም ለመልክእኪ ለእግዚአብሔር መልክኡ በከመ መጻሕፍት አይድዑ ማርያም ድንግል ለሳሙኤል ቀርነ ቅብኡ እለ ያፈቅሩኪ በረከተኪ ይንሥኡ ወእለ ይጸልኡኪ ካዕበ ፍጡነ ይጥፍኡ። ስብሐት ለኪ ማርያም ለአብ መርዓቱ ስብሐት ለኪ ማርያም ለወልድ ወላዲቱ ስብሐት ለኪ ማርያም ለመንፈስ ቅዱስ ጽርሐ ታቦቱ ወርቅሰ ብሩር ኃላፊ ውእቱ ወእምኵሉ ብዕለ ዓለም ኪያኪ እፈቱ። ኦ እግዝእትየ ማርያም ዕቀብነ ወአድኅነነ እመከራ ሥጋ ወምስለ ኵልነ ሕዝበ ክርስቲያን ለዓለመ ዓለም።